ນີ້ແຫຼະພີ່ນ້ອງ ງານລອຍກະທົງ. ສະຫວັດດີຄັບ ທີ່ອື່ນ ໃນເຂົາລອຍຕົງໄຫນ? ນູ່ນ. ອໍ ຂ້າງໃນຄອງນູ່ນເຫລອ? ຕົງນັ້ນເປັນຄອງບາງກອກນ້ອຍ. ອໍ ຄອງບາງກອກນ້ອຍ. ສະຫວັດດີຄັບ ສະຫວັດດີຄັບ. ຍັງບໍ່ລອຍບໍ່? ອັນນີ້ຂອງລູກເອົາມາລອຍ. ໄດ້ບໍ່? ຕູ້ຄຳປັນສຸກ ຄົນສູ້ຊີວິດ ຜ່ານມໍລະສຸມ ທ້ອງທັບລົງໃນໃຈ ເຈີເລື່ອງຮ້າຍ ແທບໄມ່ເຫຼືອຮ່ຽວແຮງ ແຕ່ຫົວໃຈຍັງໄມ່ແພ້ ໄມ່ເຄີຍເສຍ. ໂອເຄ ພີ່ນ້ອງເອີຍເນາະ ຕອນນີ້ຕູ້ຄຳກໍມາຮອດມາເຖິງແລ້ວເດ້ພີ່ນ້ອງເນາະ. ກ່ອນອື່ນເອົາ ກາບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງໝູ່ເພື່ອນເບິດທຸກຄົນທຸກທ່ານ ບໍ່ວ່າຊິເປັນຝັ່ງໄທ ຝັ່ງລາວ ຫຼືວ່າຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບຕູ້ຄຳປັນສຸກ ພີ່ນ້ອງເອີຍເນາະ. ມາເຈີມາພໍ້ຕູ້ຄຳມື້ນີ້ ພີ່ນ້ອງເອີຍເນາະ ກະຢູ່ວັດ ວັດໃນໂລງ ພີ່ນ້ອງ ກະເພິ່ນຈັດງານຂຶ້ນມາເລັກໆນ້ອຍໆ ເພື່ອຫາທຶນ ຫຼືວ່າກຳໄລເນາະ ເຂົ້າວັດ ພີ່ນ້ອງເອີຍເນາະ. ຄົນກະແບບວ່າໃນແຖບບໍລິວານບໍລິເວນນີ້ແຫຼະ ພີ່ນ້ອງ ສ່ວນມາກເຂົາຈະໄປພະລາມແປດ ພີ່ນ້ອງເອີຍເນາະ. ເປັນຈັ່ງໃດພີ່ນ້ອງ ທີ່ຕູ້ຄຳໃຫ້ເບິ່ງໃຫ້ຊົມເນາະ ວັດນີ້ກະສວຍງາມພີ່ນ້ອງ ສວຍງາມ ແລະ ຈະເລີນເນາະ ພີ່ນ້ອງເນາະ. ເອົາເປັນວ່າດຽວຕູ້ຄຳຈະພາ FC ຂອງຕູ້ຄຳເນາະ ເລາະເບິ່ງບັນຍາກາດໃນງານ ພີ່ນ້ອງ ເປັນຈັ່ງໃດເນາະ. ໄປເບິ່ງໄປຊົມກັນເລີຍ ພີ່ນ້ອງເອີຍເນາະ. ໂອເຄ ພີ່ນ້ອງເອີຍເນາະ ຕູ້ຄຳກະຈະຖ່າຍເນາະ ບັນຍາກາດ ຫຼືວ່າວັດໃຫ້ FC ໄດ້ເບິ່ງໄດ້ຊົມເນາະ ພີ່ນ້ອງເນາະ. ດຽວເຮົາຈະຂຶ້ນໄປຂ້າງໃນພຸ້ນແຫຼະ ພີ່ນ້ອງ. ໄປ ເຮົາກະໄປໄຫວ້ແຕ່ລະໝ່ອງກ່ອນ ພີ່ນ້ອງເອີຍເນາະ. ນີ້ພີ່ນ້ອງເຫັນບໍ່? ອັນນີ້ກໍເປັນຫຼວງປູ່ລອດເນາະ ພະອາຈານເບ້ຍແກ້ ພີ່ນ້ອງ. ນີ້ພີ່ນ້ອງເອີຍເນາະ. ໄປ ດຽວຕູ້ຄຳຈະພາເບິ່ງບັນຍາກາດຢູ່ໃນງານ ພີ່ນ້ອງ. ກະໃຫ້ເບິ່ງວັດ ພີ່ນ້ອງເນາະ. ນີ້ເດີພີ່ນ້ອງເນາະ ກຸຕິຊີວາພິບານວັດນາຍໂລງ ພີ່ນ້ອງເອີຍເນາະ. ນີ້ແຫຼະພີ່ນ້ອງເອີຍເນາະ. ສາລາເຮືອງໄວ ສຳນັກປະຕິບັດທຳວັດນາຍໂລງນະ ພີ່ນ້ອງ ນີ້ເນາະ. ຄືສວຍງາມພີ່ນ້ອງ ວັດເນາະ ວັດສວຍງາມແຮງອີ່ຫຼີ. ໄປ ດຽວຄຳຈະມາເບິ່ງ ຄົນກໍບໍ່ຄ່ອຍຫຼາຍພີ່ນ້ອງເນາະ ເພາະວ່າເປັນງານເລັກໆນ້ອຍໆແຖວນີ້. ເພິ່ນກະໃຫ້ລູກກັບພະເນາະ. ໂອ້ ກ້ອງເພິ່ນງາມອີ່ຫຼີພີ່ນ້ອງເນາະ ຄັກແຮງອີ່ຫຼີ ຖ່າຍວິດີໂອ ອັນນີ້ກໍ very good ເລີຍ ຄັກໆ ພີ່ນ້ອງເອີຍເນາະ. ອ້າວ ທີນີ້ກໍໃສ່ທານເນາະ ແຕ່ວ່າ ຊິໄດ້ກິນຫຍັງກັນເດ້ມື້ນີ້ເນາະ ພີ່ນ້ອງເນາະ. ຄົນກໍກຳລັງຫຼັ່ງໄຫຼເຂົ້າມາ ຕົງໃກ້ໆ ນີ້ເອງໃຊ່ໄໝ? ດຽວເອົາຢ່າງນີ້ ຖ້າໄດ້ຕົງນີ້ແລ້ວກໍດຽວ ພໍດີຄຸນໂຍມກຳລັງເກັບພາບຢູ່ເນາະ. ແຕ່ຕອນນີ້ສວຍນະຄຸນໂຍມເນາະ. ໂອ້ ອັນນີ້ກະທົງ 100 100 150 50 ເບິດ ພີ່ນ້ອງເອີຍເນາະ. ກໍອັນນີ້ກໍຖືວ່າເປັນ ມາ ທຸກທ່ານ ຈະພາຍ່າງເບິ່ງມຸມນີ້ກ່ອນເນາະ. ລົດນີ້ບໍ່ແມ່ນຕິພີ່ນ້ອງ ລົດນີ້ເນາະ. ຄຸນໂຍມຍົກຕົວນີ້ ຍົກຕົວນີ້ ຍົກຕົວນີ້ ຝັ່ງນີ້ ຝັ່ງນີ້ ຫຼວງພໍ່ຄັບ ຫຼວງພໍ່ ນິມົນຄັບ ມາທາງນີ້ ມາ ຄຸນໂຍມມາທາງນີ້ ຄຸນໂຍມ ອັນນີ້ຄື 500 ບາດ ເຮົາໄມ່ຕ້ອງຖ່າຍຮູບ ແຕ່ວ່າ ແຕ່ວ່າຄຸນໂຍມໃຫ້ຫຼວງພໍ່ທ່ານມອບໃຫ້ເນາະ. ອັນນີ້ຄຸນໂຍມບອກວ່າໄມ່ ນະ ໄດ້ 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 ໃຫ້ຫຼວງພໍ່ທ່ານໄດ້ມອບໃຫ້ເນາະ. ໂອ້ ນີ້ພີ່ນ້ອງ ກັບເຂົ້າຍຳ ໂອ້ ໂບນບັດ ຍຳສຽບໄມ້ ຊາບູຍຳສຽບໄມ້ເນາະພີ່ນ້ອງ. ປະເພນີການລອຍກະທົງ ເປັນຕາແຊບນະພີ່ນ້ອງເອີຍ. ສົ່ງຄວາມປາດຖະໜາຂອງເຮົາໄປທີ່ອົງສົມເດັດພະສຳມາສຳພຸດທະເຈົ້າ ຊຶ່ງໃນຄາວຄັ້ງໜຶ່ງນັ້ນ ພະອົງສະເດັດໄປທີ່ ເປັນງານນ້ອຍໆເນາະພີ່ນ້ອງ ງານບໍ່ໃຫຍ່ ແຕ່ຖ້າວ່າຄົນຫຼາຍນີ້ຕ້ອງຢູ່ພະລາມ 8 ພີ່ນ້ອງເອີຍເນາະ. ໂອ້ ນີ້ກໍ ໂອ້ ສວຍງາມມາກ ພີ່ນ້ອງ ພະຍານາກ ໂອ້ ທຳໄດ້ຢ່າງສວຍງາມ ອັນນີ້ ກະປະມານນີ້ເນາະ ພີ່ນ້ອງເອີຍເນາະ. ທຸກຄຳຊິໄດ້ຈົບແລ້ວແຫຼະ. ກ່ອນອື່ນກໍຂໍຂອບຄຸນຂອບຄຸນ FC ທີ່ເຂົ້າມາເບິ່ງມາຊົມເນາະ. ຂອບຄຸນຫຼາຍໆ ເປັນງານ ສວຍງາມເນາະ. ຂອບຄຸນຫຼາຍໆ ນີ້ກໍຖວາຍຫຼວງພໍ່ສາທຸດ້ວຍນະ ຄຸນໂຍມເນາະ. ອັນນີ້ຖວາຍແລ້ວກໍ ໂອເຄ ພີ່ນ້ອງເນາະ ຕໍ່ກັນໜ້ອຍໜຶ່ງ ຫຼັງຈາກທີ່ເຮົາໄດ້ຍ່າງເລາະເນາະໃນວັດ ເຮົາກໍຈະມາອັບເດດທາງເມືອພີ່ນ້ອງບາດນີ້. ໄປເບິ່ງພີ່ນ້ອງ ເບິ່ງອັບເດດທາງເມືອ ໃຫ້ເບິ່ງຄວາມຈະເລີນເນາະພີ່ນ້ອງເນາະ. ອັນນີ້ເນີ້ຍກາງຄືນໄດ໋ນີ້ພີ່ນ້ອງເອີຍ ກາງຄືນໄດ໋ນີ້. ຖ້າກາງວັນນີ້ຊິສ່ຳໃດເນາະ ຂະໜາດກາງຄືນຍັງແຈ້ງຮຸ່ງປານນີ້ພີ່ນ້ອງເອີຍເນາະ. ໜ້າຊິເປັນຕະຫຼາດມັ້ງແຖວນີ້ ນີ້ເນາະພີ່ນ້ອງ. ບໍ່ແມ່ນວ່າຕູ້ຄຳເວົ້າໃຫ້ບ້ານເຈົ້າຂອງ ຫຼືວ່າຈັ່ງໃດເດ້ເນາະພີ່ນ້ອງເນາະ. ຕູ້ຄຳເວົ້າໄປຕາມຄວາມຈິງ ແລະ ຂໍ້ມູນພີ່ນ້ອງເອີຍເນາະ. ເພາະວ່າຄ່ຳເນີ້ຍ 6 ໂມງ 7 ໂມງແລງເນີ້ຍ ຖ້າຢູ່ບ້ານນອກຕ່າງຈັງຫວັດເຮົານີ້ກໍມືດແລ້ວພີ່ນ້ອງເອີຍເນາະ. ຢູ່ບ້ານຕູ້ຄຳແຮງມືດຄັກພີ່ນ້ອງເອີຍເນາະ. ຖ້າຄົນໄປນອນໄຮ່ນອນນາແຮງບໍ່ມີແສງໄຟເລີຍເນາະ. ເບິ່ງບ້ານເພິ່ນພີ່ນ້ອງ ຜູ້ແອກໍຜູ້ ຄວາມຈະເລີນເນາະ. ເນີ້ຍ ຜູ້ຄົນກໍຍັງຫຼັ່ງເຂົ້າມາກັນຢູ່ພີ່ນ້ອງ ເພື່ອວ່າໄປລອຍກະທົງເນາະ. ຢູ່ພະລາມ 8 ຕູ້ຄຳບໍ່ໄດ້ໄປປີນີ້ເນາະ. ຕູ້ຄຳມາວັດໃນໂລງພີ່ນ້ອງເອີຍ. ເບິ່ງຊອຍບ້ານເພິ່ນນີ້ ເຫັນບໍ່ ແຈ້ງຮຸ່ງພີ່ນ້ອງເອີຍເນາະ. ບໍ່ໄດ້ເປັນຕາຢ້ານຈັກດີ້ ແລະ ມີ ລປພ ມີກ້ອງວົງຈອນປິດຄົບພີ່ນ້ອງເນາະ. ກະທົງ ສະຫວັດດີຄັບ. ນີ້ພີ່ນ້ອງສັງເກດເອົາ ໂອ້ ທາງພຸ້ນວ່າເຂົ້າໄປພຸ້ນວ່າເມື່ອກີ້ນະ ເຂົ້າໄປຂ້າງໃນພຸ້ນວ່າເມື່ອກີ້ນະ. ລົດເດີ ລົດເດີ. ນີ້ພີ່ນ້ອງ ໂອ້ ອັນນີ້ຕູ້ຄຳຍ່າງອອກມາແຕ່ງານນີ້ແຫຼະພີ່ນ້ອງເອີຍເນາະ. ຕູ້ຄຳຈະພາ FC ຂອງຕູ້ຄຳເນີ້ຍ ຍ່າງເມືອມື້ນີ້ພີ່ນ້ອງເນາະ ກໍເບິ່ງບັນຍາກາດ. ກໍໂຊກດີ ໂຊກດີທີ່ວ່າຝົນບໍ່ຕົກເນາະພີ່ນ້ອງ ຝົນບໍ່ຕົກ ກໍທຳໃຫ້ລອຍກະທົງແບບວ່າລາບລື່ນໄປດ້ວຍດີເນາະ. ຕູ້ຄຳກະອັບເດດຕໍ່ຈາກໃນວັດເມື່ອກີ້ເລີຍເນາະ ພາ FC ພາທຸກຄົນມາເບິ່ງມາຊົມບັນຍາກາດເນາະ ຍາມກາງຄ່ຳກາງຄືນຢູ່ບ້ານເພິ່ນເປັນຈັ່ງໃດພີ່ນ້ອງ ໜ້າຕື່ນເຕັ້ນບໍ່ເນາະພີ່ນ້ອງ. ບໍ່ໄດ້ເປັນຕາຢ້ານເດ້. ໂອ້ ຮ້ານຄ້າກັນ ຕຶກພີ່ນ້ອງເນາະ. ລູກຄຳຈະພາຍ່າງຈົນຮອດເລີຍບັດນີ້ເນາະ. ນີ້ແຫຼະພີ່ນ້ອງ ບັນຍາກາດ ຂຽວພີ່ນ້ອງ ເຂົ້າ ມໍເຕີໄຊໄປ ສີຂຽວ. ດີພີ່ນ້ອງເອີຍເນາະ ຢູ່ພີ້ ໂອ້ຍ ບໍ່ມີຂີ້ຝຸ່ນຂີ້ຫຍັງເລີຍ ສະອາດກວ້າງຄັກອີ່ຫຼີເນາະ. ແນ່ນອນທີມງານຜິງກ້ອຍ ຮະ ແມ່ນບໍ່? ແມ່ນແຫຼະ. ເປັນຈັ່ງໃດຄວາມຮູ້ສຶກມື້ນີ້? ຮະ? ເປັນຈັ່ງໃດຄວາມຮູ້ສຶກມື້ນີ້? ມ່ວນໄປແບບໜຶ່ງ. ມ່ວນໄປແບບໜຶ່ງບໍ່? ໄປລໍຢູ່ບ້ານເຮົາ ຢູ່ລາວ ຕ່າງກັນບໍ່? ຕ່າງ. ມັນເປັນແນວໃດ ຕ່າງແບບໃດ? ມັນແບບ ມັນຊິເປັນເມືອງ ແບບມັນຊິມີຫຼາຍຄົນ ຈະເລີນຫູຈະເລີນຕາເນາະ. ແມ່ນ. ເອົາ ພີ່ນ້ອງເອີຍ ລົດມາ ຈະເລີນຫູຈະເລີນຕາ ພີ່ນ້ອງເອີຍ ດູລົດມາເນາະ. ກະທີມງານຜິງກ້ອຍບໍ່ເຄີຍເຫັນ ພີ່ນ້ອງເອີຍເນາະ ບໍ່ເຄີຍເຫັນ ກໍເປັນຄັ້ງແລກ ທີມງານຜິງກ້ອຍເນາະ. ມາຄັ້ງແລກ. ສ່ວນມາກມີແຕ່ຢູ່ໄຮ່ຢູ່ນາເນາະ. ແມ່ນ. ຫຼິ້ນຂີ້ຕົມຂີ້ຕິມໄປ ພີ່ນ້ອງເອີຍເນາະ ທີມງານຜິງກ້ອຍເຮົານີ້. ເອົາ ມີແຕ່ວ່າພາຍ່າງເມືອໄດ້ມື້ນີ້ໄດ໋ ບໍ່ໄດ້ພາຂີ່ລົດໄດ໋. ໄປເນາະພີ່ນ້ອງ ບໍ່ໄດ້ພາຂີ່ລົດໄດ້ມື້ນີ້ ພີ່ນ້ອງເອີຍເນາະ. ເດ້ພີ່ນ້ອງ ກຸງເທບມະຫານະຄອນນີ້ ຈະເລີນບໍ່ເຈົ້າ? ເຫັນບໍ່ພີ່ນ້ອງ? ອັນນັ້ນກໍໝ່ອງຊັກເສື້ອຜ້າພຸ້ນນະ ໂອ້ ປັ່ນເສື້ອຜ້າເຍອະແຍະເລີຍ ເຫັນບໍ່? ກວ້າງດີເນາະພີ່ນ້ອງເນາະ ເດີນຫູຈະເດີນຕາແທ້ພີ່ນ້ອງເອີຍ. ສະພາບບັນຍາກາດບັນຍາຍໄປເລີຍມື້ນີ້ພີ່ນ້ອງ. ໂອ້ ລາວຄືຢືນຄ້ຳແອວຄັກແທ້ພີ່ນ້ອງ. ໂອ້ ຝຣັ່ງ ຄັບ ໄມ້ຈັກບາດເດ້ເນາະພີ່ນ້ອງ. ໄປ ໂອ້ ລົດໄຟຕາງາມແທ້ພີ່ນ້ອງ ສີ ເຫັນບໍ່? ໂອ້ ພີ່ນ້ອງ ປາໂທ້ ຕຶກຫຍັງອັນນີ້ພີ່ນ້ອງ ກະດໍ້ແທ້ອັນນີ້ເນາະ. ໂອ້ ທຸກຄຳໃຫ້ເບິ່ງກັນຍາວໆໄປເລີຍພີ່ນ້ອງເອີຍເນາະ. ໃຫ້ເບິ່ງກັນຍາວໆໄປເລີຍ 9-10 ນາທີ ເບິ່ງຍາວໆກັນໄປເລີຍພີ່ນ້ອງເອີຍເນາະ. ໂອ້ ແນ່ ອັນຕະລາຍ ເພິ່ນຂຽນໄວ້ບອກເລີຍ. ອັນນີ້ເຮົາກໍຍ່າງອອກຖະໜົນໃຫຍ່ນະຄັບນະ ຍ່າງອອກຖະໜົນໃຫຍ່ ເພື່ອໄປຕໍ່ທີ່ໂລຕັສເນາະ ຫຼືວ່າເຊັນທຣັນ ພີ່ນ້ອງເອີຍເນາະ. ໂອ້ ມີທາງຂຶ້ນຫຍັງນີ້ພີ່ນ້ອງ. ຖະໜົນຊົມມຸງຄຸນ ນີ້ເຫັນບໍ່ພີ່ນ້ອງ ປ້ອມນັ້ນນະ ບໍ່ແມ່ນປ້ອມຫຍັງໃດພີ່ນ້ອງເອີຍ ເຫັນບໍ່? ປ້ອມ ລປພ ຮັກສາຄວາມປອດໄພພີ່ນ້ອງ. ໂອ້ ເບິ່ງແດ່ພີ່ນ້ອງ ຕຶກນະ ເຫັນບໍ່? ນີ້ເຮົາກໍກຳລັງຊິມຸ່ງໜ້າອອກຖະໜົນໃຫຍ່ເນາະ. ນີ້ເຫັນບໍ່? ມັນມີປ້າຍຢູ່ນີ້ ເຫັນບໍ່? ປ້າຍ ເຫັນບໍ່? ປ້າຍ ເຂົ້າເລນສຸດ. ປ້າຍ ເຫັນບໍ່? ປ້າຍ ບໍ່ໄດ້ແລ້ວເນາະ. ພີ່ນ້ອງ ລົດອັນນີ້ນີ້ ລົດເທດສະກິດເດ້ນີ້ພີ່ນ້ອງ. ອັນນີ້ລົດເທດສະກິດພີ່ນ້ອງ. ຖ້າຈອດບໍ່ດີ ຈອດບໍ່ຖືກໝ່ອງກະຄືວ່າແຫຼະ ພີ່ນ້ອງ ຂຶ້ນໄດ້ຕົວະນີ້. ໂອ້ ຮະ ນີ້ພີ່ນ້ອງເອີຍເນາະ ໂອ້ ທາງຍ່າງສວຍງາມມາກເລີຍ. ບໍລິສັດ ໂອ້ ເທບພະດຸງພົມ ໂອ ມະພ້າວຈຳກັດ ບໍລິສັດເດ້ນີ້ພີ່ນ້ອງເນາະ. ຕູ້ຄຳອອກມາຮອດຖະໜົນໃຫຍ່ແລ້ວພີ່ນ້ອງເອີຍ ບາດນີ້. ຈັ່ງໃດກະຂໍຂອບບຸນຂອບຄຸນ FC ເນາະ ທີ່ເຂົ້າມາເບິ່ງມາຊົມ ກົດໄລກົດແຊໃຫ້. ກະໄດ້ເຫັນ FC ຂອງຕູ້ຄຳ ຫຼືວ່າພີ່ນ້ອງຢູ່ທາງບ້ານນອກເຮົາເນາະ ໄດ້ເຫັນຄວາມຈະເລີນຢູ່ຂອງປະເທດໄທພີ່ນ້ອງເອີຍເນາະ. ຂະໜາດກາງຄືນໄດ໋ນີ້ ຂະໜາດກາງຄືນໄດ໋ນີ້ພີ່ນ້ອງ ຍັງສ່ຳນີ້ ກາງເວັນນີ້ສ່ຳໃດເນາະ. ຄິດວ່າກາງເວັນນີ້ສ່ຳໃດ. ສຸດຍອດແຫຼະພີ່ນ້ອງເອີຍ ຖືວ່າສຸດແຫຼະ ບໍ່ທຳມະດາ. ຄົນຍ່າງນີ້ກໍຫຼາຍ ຄົນຍ່າງນີ້ກໍ ໂອ້ ຄັກຄັກ ສານ ເຫັນບໍ່ພີ່ນ້ອງ ເບິ່ງຖະໜົນຫົນທາງບ້ານເພິ່ນພີ່ນ້ອງເອີຍ ພຸ້ນນະ. ທີ່ເທິງພີ່ນ້ອງ ມານີ້ກໍຕ້ອງໄຫວ້ທຸກຄົນໄດ໋ພີ່ນ້ອງເອີຍເນາະ ຕ້ອງໄຫວ້ທຸກຄົນເລີຍ. ໂອເຄພີ່ນ້ອງເອີຍເນາະ ຕູ້ຄຳກໍຊິໄດ້ຂໍຕົວຈົບຄລິບອຳລາພາຈາກພໍ່ແມ່ພີ່ນ້ອງໄປ. ຂໍຂອບຄຸນຂອບຄຸນຫຼາຍໆ FC ພໍ່ແມ່ພີ່ນ້ອງທຸກຄົນທີ່ເຂົ້າມາເບິ່ງມາຊົມ ກົດໄລກົດແຊໃຫ້ເນາະ. ຕູ້ຄຳກໍນຳບັນຍາກາດດີໆ ບັນຍາກາດຢູ່ກຸງເທບເມືອງໄທມາໃຫ້ FC ພີ່ນ້ອງໄດ້ເບິ່ງໄດ້ຊົມເນາະ ລວມເຖິງຍາດຕິພີ່ນ້ອງຢູ່ທາງລາວເຮົານຳ. ເອົາ ພີ່ນ້ອງ ຂໍຂອບຄຸນຂອບຄຸນຫຼາຍໆ ສຳລັບຄລິບນີ້ ຕູ້ຄຳກໍຄືຊິຂໍຕົວຈົບອຳລາພາຈາກພໍ່ແມ່ພີ່ນ້ອງໄປເນາະ ກໍຄືຊິໄດ້ກ່າວຄຳວ່າສຳບາຍດີ ແລະ ສະຫວັດດີຄັບ.